မင်္ဂလာပါကျွန်တော်မိသားစုလေးရဲ့ကျူစုပါတယ်ခွေးမိသားစုခွေးမိသားစုဒီတော့ကျွန်တော်ကတော့အမြဲတမ်းဟိုပါဗောနော်စိတ်နှစ်ဆရာကြီးကတော့လူတိုင်းမှရှိပါတယ်နော်ဒါပေမဲ့တော့ဘလို့ပဲပျော်အောင်နေတယ်ပျော်ပျော်နေတဲ့သူတွေလည်းပါဗောအချင်းချင်းနဲ့တတ်တော့တတ်နေကြတာပါပဲတိမသူ့မှာလည်းစိတ်နှစ်ဆရာကြီးရှိတယ်ကို့မှာလည်းစိတ်နှစ်ဆရာကြီးရှိတယ်ဒါပေမဲ့ထိုင်စိတ်ညင်လို့မှမပီးတာနော်အဲ့တော့လေဘလို့ပဲဟိုအပူယုံနေဟန်လောက်ကကျွန်တော်ကလေကျွန်တော်အိမ်လေးကိုသာကြည့်လိုက်ကျွန်တော်အချိန်ပြည့်လေစိတ်ချမ်းသာအောင်နေတဲ့သူကျွန်တော်စိတ်ချမ်းသာမယ့်အလုပ်တွေအားလုံးကိုလုပ်တယ်ကျွန်တော်ရဲ့စိတ်ချမ်းသာမှုကသူတစ်ပါးကိုမထိခိုက်ဘူးဆိုလို့ရှိရင်ကျွန်တော်လိပ်ပြလုံးတယ်ကျွန်တော်လှုပ်ချင်တာကိုလှုပ်တယ်တခုခုစဉ်းစားတယ်ငါဒီလိုလှုပ်လိုက်လို့ရှိရင်ဘသူအကျိုးစီးပွားထိခိုက်သွားမလဲဆိုရင်တော့မလှုပ်ဘူးပေါ့နော်အဲ့တော့ကျွန်တော်ကတော့စိတ်ချမ်းသာအောင်နေတတ်တဲ့သူဘလို့ပဲစိတ်ညစ်နေလေးစီကျွန်တော်ဟိုအသက်ရှင်နေတဲ့တဏိတာကိုတော့ကျွန်တော်စိတ်ချမ်းသာမယ့်အလုပ်တွေအကုန်လုပ်တယ်အဲ့သူကတငယ်ချင်းနဲ့မှဆိုလို့ရှိရင်တော့ဒါတငယ်ချင်းကောင်းနဲ့မှပါပါတယ်တငယ်ချင်းကောင်းဆိုတာတယောက်ရဲ့အကျိုးကိုတယောက်လူလာရမယ်လေနော်နောက်ပြီးတော့တယောက်ဘယ်လိုခေါ်မလဲတယောက်မကောင်းတာဖြစ်မှမျိုးဆိုမကြိုက်ရအောင်အဲ့လိုမျိုးပေါ့တယောက်နဲ့တယောက်နဲ့အောင်မြင်တိုးတက်ကြီးဝါတာကိုလိုချင်ရမယ်အဲ့လိုမျိုးတော့မြင်တာဟုတ်လားဟုတ်လားမပြောတတ်ဘူးဟုတ်မယ်ဟုတ်အဲ့လိုပေါ့နော်ဒါပေမဲ့အမှန်တိုင်းပြောလိုက်ပါအောင်ဘယ်လိုဖြစ်တဲ့တငယ်ချင်းလဲမူးလောင်နေအောင်အမို့လေအဲ့ဒါတော့သူ့ရဲ့ character ပေါ့နော်သူ့ရဲ့ character နဲ့ကျွန်တော်ရဲ့ character နဲ့ပြောင်းညံကျွန်တော်အေးအေးဆေးဆေးနေနေတဲ့သူကျွန်တော်စိတ်ဖြုတ်တာမခံနိုင်တဲ့သူအဲ့လိုအရန်ကျွန်တော်ဟိုကျွန်တော်လုပ်တဲ့လုပ်ကလူပြန်ဆိုမှကျွန်တော်ကစူညံပွက်လောရိုက်တာမကြိုက်ဘူး။ဒါသူကကြောင့်အရာလုံးနဲ့ပြောင်းပြန်။အမြဲတကြွမယ်24နာရီကျွန်တော်သူမျိုးမွေးရပါစေးသမားလို့။ဘာလို့လဲဆိုတော့သူနဲ့ခင်ခါစနော်တက်ချင်မအိတ်တာနော်မအိတ်ဘူးသူကမအိတ်ဘူးသူကညသူမိတ်လို့ကိုမိတ်တာတော့မဟုတ်ဘူးကတော့ကိုညညဘက်ဒီဘက်တည်ရင်တို့ဘက်ထားလိုက်တယ်ဆိုရှင်လေညနိုင်လည်းရှိတယ်သုံးနိုင်လည်းရှိတယ်အဲ့ဒါသူအလုပ်ကြီးအရန်ကြိုးစားကိုကအရန်ပေါင်းတော့မှတိပါပါဘောနော်ဆိုတော့သူအဲ့လိုလူမျိုးပေါ့နောက်ပြီးတော့ခုနပြောသလိုကတငယ်ချင်းဆိုတာကောင်းရတော့ပဲလူလာမယ်တယောက်နဲ့အဲ့လိုဘယ်လိုခေါ်မလဲအကျိုးလူလူပေါင်းတာတော့မဟုတ်ဘူးကွာဒါပေမဲ့တယောက်အကျိုးတော့တယောက်လူလာမယ်ဆိုတော့အဲ့ဒီတည်းမှာသူကပါရဆိုတော့ကျွန်တော်လည်းမတည့်ပါပဲခုဒီပေါင်းဖြစ်တာပေါ့အမှန်နဲ့ပြောရရင်ကျွန်တော်တငယ်ချင်းဆိုလို့သူတယောက်ပဲရှိတာကျွန်တော်ကသိတ်တနာကောင်းပဲအရန်ပေါ်လာပါမဟုတ်ဘူးဒီလိုမျိုးကျွန်တော်ကလေငငယ်တည်းကကျွန်တော်အကျင်ကတဒန်းနေပြီးတော့ရှစ်တန်းအထိတငယ်ချင်းတယောက်ပဲရှိတယ်။အဲ့တယောက်ထဲနဲ့ပဲထားခဲ့တယ်။အဲ့ဒီတယောက်ပဲရှိတယ်။ကျွန်တော်ကအလိုအဆွဲလန်းကြီးတဲ့သူမျိုးပေါ့နော်။ပြီးတော့ကျွန်တော်ကနောက်အဲ6တန်း10တန်းမှဆိုလဲတငယ်ချင်းတယောက်ပဲရှိတယ်ပေါ့နော်။တက္ကသိုလ်ဝန်ထမ်းမှဆိုလဲမဖြိုးဆိုရယ် main ကလေးတငယ်ချင်းတယောက်ပဲရှိတယ်။တက္ကသိုလ်ဝန်ထမ်းနဲ့တက္ကသိုလ်တက်တာပေါ့နော်။ဥပဒေတက်တော့ကလည်းအဲ့ main ကလေးတယောက်ပဲရှိတယ်။ကျွန်တော်ကလေအမှန်တိုင်းပြောရရင်ကိုကျွန်တော်ကစိတ်နှစ်ပေါင်းတက်တဲ့သူမျိုးစိတ်ရောကိုယ်ကနှစ်ပေါင်းတက်တဲ့အချိန်မှာကျွန်တော်ကလူတွေအများကြီးရဲ့စိတ်အလိုချဖို့အဆင်မပြေဘူးလေနော်။တကယ်ဆိုဟိုသူ့အလိုလိုက်ဖို့သူ့နဲ့ညှိဖို့တခုခုသွားမယ်စားမယ်ဆိုကွာ။သူ့သဘောလဲပါမယ်ကိုသဘောလဲပါမယ်အဲ့လိုမျိုးတွေဆိုရင်အဆင်မပြေတော့ဘူးပေါ့နော်။အဲဆိုတဲ့အခါကျတော့လူတယောက်ထဲနဲ့ပေါင်းတဲ့အခါမှာသူ့စိတ်ကိုလေ့လာတယ်အဲ့သူအလိုဘလိုလိုက်နိုင်မလဲအဲကိုလဲသူနဲ့ relationship ဘလိုတည်ဆောက်မလဲဆိုစိတ်ညိုးနေပဲကျွန်တော်အပေါင်းအသင်းပေါင်းတဲ့အချိန်မှာအဲ့လိုတယောက်ဆိုတယောက်ထဲပဲနှစ်ပြီးတော့ပေါင်းတတ်တယ်အခုမှသူနဲ့ဘေးစားခံရတာမဟုတ်ဘူးငငယ်တုန်းကအเจ้าတော့တငယ်ချင်းဆိုငငယ်တဲ့ညာပြီးသားဘေးစားခံရတယ်အမြဲတမ်းဘေးစားခံရတယ်ဘာလို့လဲဆိုကျွန်တော်အဲ့လိုတယောက်ထဲနဲ့ကိုမသိရင်လင်မယားလို့ပဲတဘူးတွေတယ်အဲ့လိုဖြစ်တာဆိုတော့ကျွန်တော်စိုးစိုးပြောတယ်လို့ပါငငယ်တဲ့ကကို့မိဘတင်ထားတဲ့စကားလဲပါတယ်ပေါ့နော်အပေါင်းအသင်းကြောင့်ဂုံတက်တယ်အပေါင်းအသင်းကြောင့်ဂုံပြတ်တယ်ဆိုတဲ့ဟာမျိုးကျွန်တော်ငငယ်တဲ့ကကျွန်တော်မိဘအသိစိတ်ရိုက်သွင်းထားတဲ့ခါကျတော့တခုခုဆိုလို့ရှိရင်ဟိုကိုစီပြောတယ်လို့ပေါ့နော်အချိုးလို့လို့ပေါင်းတာမဟုတ်ပေမဲ့ကို့အချိုးကိုထိခိုက်မဲ့သူမျိုးဆိုရင်လည်းကျွန်တော်မပါဘူးဟိုအထိုင်ပါတော့ဒီတယောက်ကွာကို့မကောင်းတာတွေလမ်းညွှန်နေမယ်မကောင်းတာတွေလောက်ခိုင်းမယ်ပေါ့နော်အဲပြီးရင်ကို့နာမည်ကုန်သိက္ခာထိခိုက်အောင်ဟိုနောက်ွယ်မှာဒုက္ခပေးတဲ့တငယ်ချင်းမျိုးဆိုတာရှိရလေနော်ရှေ့တမျိုးကွယ်ရတယ်လို့ဘူးကခိုင်းကြမလို့ကို့မကောင်းမိသားအဲအဲ့လိုမျိုးလူမျိုးဆိုမပေါင်းဆိုတော့ तू ကတော့အဲ့လိုမျိုးတွေမှာမပါဘူးမတည့်တာတော့လုံးဝမတည့်တာတစားမှမတည့်ဘူးဒါပေမဲ့လည်းစစပြောသလိုမျိုးကိုလည်းတငယ်ချင်းလေးတယောက်တော့ရှိမှဆိုတော့ तू ကတငယ်ချင်းကတယောက်ထဲထားတတ်တာရည်စားကြအများကြီးထားပေါက်ကြိုက်ရောကျွန်တော်လားမဟုတ်ဘူးအဲ့ဒါပေးဦးအများကြီးထားတာမဟုတ်ဘူးများသွားတာကျွန်တော်အဲ့ဒါလေကျွန်တော်ဖြန့်စည်းရလဲပါဘောနော်ဟိုတူကျွန်တော်ကလေအမှန်တိုင်းပြောရရင်ဟိုကျွန်တော်ကလေလူမပေါင်းဆိုတဲ့သဘောတရားပါလေဘာလို့တငယ်ချင်းတွေအများကြီးပြောကျွန်တော်ကြက်တိုင်းဝင်တယ်ကျွန်တော်ပြောမြအကုန်လောက်တာစစောကပြောတယ်လို့နှစ်ပြီပေါင်းတယ်ဆိုတဲ့ခါကျတော့သူ့ကိုကျွန်တော်အခုချစ်တယ်ဆိုလို့ရှိရင်ဒါကျွန်တော်ချစ်တဲ့သူတယောက်ကျွန်တော်တငယ်ချင်းပေါ့နော်ကျွန်တော်ချစ်တဲ့သူဆိုတော့ကျွန်တော်ညီကောင်ကလေအကုန်ချစ်တယ်သူကျွန်တော်ချက်သွားပြီသူပြောစင်တာအားလုံးကျွန်တော်တကယ်လုပ်တာကျွန်တော်တို့ကလေမြောက်ပေးလိုက်တယ်ရဒုကုတ်အင်းကြီးတွေဝယ်ရမယ်ဆိုတော့မြောက်ပြောစေတနာပါအဲ့စေတနာနဲ့ကုတ်အင်းကြီးတွေဝယ်ရမယ်ဆိုတော့မေးကြည့်တင်း30ကျော်ဝယ်လို့ရှိတယ်ကုတ်အင်းကြီးအဆုံးရှိသွားအရာအလုံးမှာအဆုံးရှိပြီးရင်နေအင်းကြီးအင်းလေးဝယ်အောင်ဆို next generation စိုက်မာကြီးပဲတစ်ခါသွားဝယ်ဆက်ဆက်တင်းနေဆယ်သူအဆုံးရှိပြောစင်တာကျွန်တော်အကုန်လုပ်တာကျွန်တော်လေရဒုအေးနေအဲ့လိုပေါ့နော်ဟိုဗာလဲဒီတိုင်းမနေနဲ့တော့သူပဲပြောတာကျွန်တော်သူ့ရဲ့အချစ်ကြီးဘလို့များဝမ်းဆိုတာပြောပြမယ်သူ့ရဲ့အချစ်ကြီးဘလို့များဝမ်းလဲဆိုတော့သူ့ရဲ့ရီစာဟောင်းနေအားလုံးနဲ့ကျွန်တော်နေရရန်သူဖြစ်တယ်ရန်သူဖြစ်တယ်အမုန်းပွားအဲ့မှာနှစ်ချက်ရှိတယ်ပထမတစ်ချက်ကကောင်းတဲ့ဘက်ကပေါ့နော်နောက်တစ်ချက်ကမကောင်းတဲ့ဘက်ဆိုကိုကကို
สักขั้วเปล่าเลยลีลายีซานี่ยังตั้งเงี้ยจริงสว่ายีซาเอาไปจุยเลยยีซาเนี่ยไปตัวเลยยีซาเนี่ยเว้ยปีเลยยีซาเนี่ยกูยังเงี้ยเด็กกูเลยไม่ยาวไอ้กูมันน้อเปียเลยสุดแล้วอะไรจะมุ่งหน้าเนาะกูก็ว่าบอกกูสาจินาวะเนาะสุดทุกอย่างมันจุยอยู่ได้ทุกแต่ไม่ยีซาเนี่ยเลยสุดเลยกีซามาป้าป้าเลยสุดตัวยูดูว่ายีซาท่าลุ่ยเฉยจนน้อยจะยีซาท่ายังเอชิโกเอชิโลเวคันซาจินาเอชิโกเอชิโลเวคันซาอย่างไม่เด็ดดีละ ยิงคงจะเก่าเนี่ยเปลี่ยวจะเก่าเนี่ยสิ่งที่เสียบ้ามันไม่ใช่แต่เมื่อตัวเอชิโกเอชิโลมโหเอชิโนพวานุตัวแต่อาเชชินตัวเลยตัวจะเลยพี่เหรอตัวยี่ยี่ซาดีอันนี้พี่นี่พี่นี่เลยไหมตัวนี้พี่นี่พี่เดี๋ยวไม่หมดแต่เสียชินพี่ทำไหมสุดแล้วอันนี้ไม่เปลี่ยวไหมตัวยี่ซาอันนั้นไม่เปลี่ยวเนี่ยตัวยี่ซาอันนั้นวะนั่นไม่ไม่ยาวเลยเลยสั้นๆดีกว่าดีเลยอ่ะสั้นๆดีกว่าเนาะดูดูสิ่งจะชิดเต้นอะไรต่างกันอ่าเต้น
ตุ๊ยเมียบ่ว่าอยู่มันสั่วผ่นเนี่ยเอจนเอาไอ้ตัวอ่ะไอ้คําอ่ะอจีซะเนี่ยตุ๊ยเงี้ยชิดแท้ถ่าออกมาคันไล่นะมาคันไล่นะมาคันไล่เนี่ยไอ้ตัวยกเปลี่ยวไม่สวยนอกซุมาตัดจ่าตัดจ่าตัวงูอยู่พี่กูสิยောက်ล่ะมายောက်ลั่นกูอ่ะกูตะเงินจริง วันนี้พี่เอาเตะกล้วยใหญ่มาจ่ายครับเพชรไล่ดอกกูยีได้สัญญาว่าเพชรไล่ดอกสวยเพชรไล่ยาเมียเนาะรอบที่แล้วเนี่ยสวยเพชรไล่ดอกรอบที่แล้วเนี่ยสวยเลยตวยเนาะสวยใช่มั้ยยีได้เมียกูท้าบาเว้ยจนว่ายีได้มาท้าเปียวตูอ่ะเปียวล่ะเปียวเลยสวยว่าอย่ารู้โอ้บ่เนาะใส่เป็นแม้เนี่ยใส่นอกเสร็จเปียเนี่ยเฉิงเลีดิยีซ่าเลีดอกชื่อยาเมย์สวยว่าตูเว้ยเปียวล่ะเนี่ยท้าบารอสวยตูเว้ยเปียวล่ะพี่ตูเว้ยเปียเปียไปล
ไอ้ตัวลงว่าลุงติมาคันอูบ้าจังเลยสออะไรสลันจะบ่ชิเกอูเลยไอ้เดี๋ยวล้างๆเลยบ่ไอ้สลันเลยอ่ะบ่เยอะหรอวะเนาะจนว่าเลยอ่ำแม่นายเปียวอ่ะยังชิดตะดายังมากองตูๆว่าเราจนเราปอเต็นเปียวได้ถึงหมู่ติยาบ่เนาะพี่แล้วแลมะคั่วเป็ดด้วยสอเลยโหแลจะชู่จ๋าเราติ๊กตะสิกกะเลยเนี่ยติมาคันไหนด้วยเฉยมาแลคั่วตัวจ๋า ก็จ้าแล้วติมาคันไหนกูนี่ก็คือน้องเนี่ยอะไรวะเนาะจนเราสกายยังไงที่มาปีโดกูเนาะตูเนี่ยจนเราเลยเท้าเช่าตู้เลยสกายพี่เอาไปจ้าหน้าตาไหนเล่าเพื่อตัวเพื่อตัวตู้เองจนเราเปลี่ยนผู้ไปเองเอาเยาว์ตัวนั่นเท่าสกายทับอยู่นั่นนายเล่าเพื่อตัวยาลิเฮ้นั่นนายทุ่งเลยพี่จูจนเราเท้ามาคันไหนยาวเนาะแต่แกรู้ชิดตาจ้าจนเราเอี้ยชิดตาจ้ากูชิดตาดูได้กูจนเราลิจนเราจนเราใส่ยันลิจนเราเนี่ยปัตตาดูได้กูจนเราเก้าซ่าใส่ยันลิตู้
นี่ได้เดตัวโอ้กูแทนเลยแค่ในตัวสุดท้ายเปลี่ยนตัวปอดในเปลี่ยนอะไรบ่เนาะปากกูเอทอะไรดอกเดี๋ยวนี้เดี๋ยวตีเปลี่ยนสาดีไม่ชิวบ่สรุปตัวเราลูเอซี่ซี่นี่ได้เดตัวอารมณ์เนี่ยเต้นเต้นเลี้ยวไปส่วนเนี่ยปองได้เลยโอ้ช็อตได้เลยบ่เนาะดีลูกบ้าไปตัวตีฟรีเนี่ยไม่พิบูกูว่าจะรอจะคู่กูเดียวกันบ่เนาะกูชิคกันในตัวยาเนี่ยนาทารีเปลี่ยนอะไรไปเปลี่ยนสูรีเปลี่ยนอะไรไปไปส่วนกูว่าสิกันซาได้เลยมาป่าเลยสรุปตัวเรากูจะย้ายปูเช่นจะได้บ่เอาลูกไปเปลี่ยนยูรู้ว่ายูรู้ว่าก้าวหน้าชัดดีเยี่ยมยากเลยทุกอย่างว่าดีละตัวลูกๆได้ยันต่อเลยนับว่าเราจูด้าจริงๆใช่ไหมจีงดีดูยูเอ็มอาพี่สี่ดูยากว่าดีละมีอะไรพี่สี่ไล่ลูกยากเลยแต่เมื่อตัวมโหบุตัวมาพี่สี่มาดีพี่สี่ลูกยันพี่สี่จริงเลยลูกยันเสียแล้วขออะไรมาพี่ยันพี่สี่กันละว่าเราเอชยูกันอะไรลุงเอ๋ตัวเองเราก็ยันพี่สี่ไปแล้วทำพี่สี่อาจารย์สี่สิบไม่ได้พูดยาไอ้รอโอ้ตัวเก่าเนี่ยบ่เนาะเดี๋ยวจะน่าว่าแล้วมาไม่อยากดีบ่เนาะไม่อยากดีไม่อยากดีใช่ไหมไม่อยากดีใช่ไหมใช่ใช่ใช่ว่ามาตู้เนี่ยตายไม่ได้หรอกอ้าวไม่รู้ก่อนเลยแล้วมาไม่อยากผู้แต่แม่กูน่ะแต่ข้าจะรู้เห็นกว่าโอ้โหดิจะน้องจะแก่หนีเขวเลยแต่แม่ตู้อ่ะตู้เนี่ยน่าเสียหลีไหนลูกมาตัวลูกหลุดลูกหลุดอ่ะซึ่งไม่ปีอยู่อะไรจ้าแต่แม่ตู้ไรเนี่ยตัวแม่เลี้ยงแม่ไอ้ลูกมีลูกหลุดได้ด้วยดีเช่นมาเราชนะดีเช่นมาเราเอาเมียเนี่ยบ่ถ้าพี่แม่จะน้องจะมาหอบผู้จะน้องเนี่ยไอ้ลูกมาหอบตายจริงดิโอ้กว่าช้าได้ด้วยเพราะว่าจริงเลยกว่าไอ้ลูกบอกเนาะแต่ครั้งนี้จะนอนสุดเลยตู้เราชนะจริงเลยครั้งนี้ตู้อาจารย์ตู้เย่อามีมือเลยตู้เย่งูจีชนะอาจารย์แต่แม่ครั้งนี้เลยกูบอกกูจริงเนี่ยแต่พาเลยสอดจะนอนว่ามันเลวสุดเลยใช่ไหมเลวเลวไม่เฉยสุดเลยใช่ไหมเลวเด้อน้าไม่สุดเลยใช่ไหมน้าแต่ผมตู้เย่น้าเฉยเลยเลวไปแต่สุดเฉยเลยเลวไปแต่ไม่สั้นเฉยเลยเลวไปสุดหรอแต่แม่อะไรอีกอย่างเลยตัวเป็นสุดเลยตัวสุดยากกว่าดีละเลวกูเลวเลวไม่รู้คำว่าอะไรสิเลวฮอลลีลูมิโอกว่าดีละมันลงมาไม่ได้ไม่ได้ลงนี่เนี่ยเป็นส่วนตัวพี่เนี่ยว่าน้องสาวถ้าตู้เย่อาบะจะรู้เลยพี่รู้ยากข้าแม่ข้าจะรู้เช่นนั่นเลยอะไรจะมาเก่าว่าน้องสาวอะไรลีมาใจกูน่ะตัวตอนนี้ยังมีอะไรถ้าเราเอามีเนี่ยลงให้เช่นอาลงว่าเราจะรู้ไปไม่ยุ่งจี้ยาเอามีลีไม่ยุ่งจี้ลีสาวตอนนี้ยังมีอะไรมาใจกูทับพี่อ่ะ
อ่าตัวเนเน่เอาลงมาละลูกจีสานะจานะอารมณ์มาตะยังคลิสานะอย่างมันไม่ยิ้มจับผู้บาดเลยอย่างมันยิ้มจับเช่นเอากันมาไม่พี่ว่าจริงพี่ตัดเลยอ่าดูไอ้เช่นเรื่องมาสวยท้าพาวเออดีกาเลยยืดดูเบี้ยวแก่ตัวเลยเว้ยจนเราตั้งเงินจริงเนาะคงจะแต่ตั้งเงินจริงเนาะคงจะทำแม่แม่ไอ้บัวมาตั้งเงินจริงสุดามีว่าเยอะเช่นรู้ไหมยาวเงินบัวเนี่ยซาจ้าสวัสดีอ่าบลูคอมเลยกูอยากกูเลยเทมาชีตั้งเงินจริงอ่ะ ก้าวหนึ่งดูพี่เนี่ยเนาะกูการก้าวหน้าเนาะโอเคสวยดูพี่เนี่ยเนาะกูเล่นแบบเจ้านายมุสุเนาะทุกสิ่งอาจารย์เสกดีมากูเอาเนี่ยข้าขวักขวาลีเนี่ยยินดีอาเจ็ดดาวแบบยังไงบ้างยืดว่าลีกูคนนั้นแบบตัวเนาะอารมณ์ป้องในเต้นในคำอยู่มาบ่เนาะกูเล็บเปลี่ยนในเซ่บ่เนาะเต้นอยู่ในเซ่โอ้เด็กเราเลยเตี้ยวเท่านั้นป้องเต้นรู้เลยเส้นแบบอยู่ยานเลยเส้นแบบป้องในมาสุรกูอยากเส้นนี่จะได้เจ้าชูซาบีอยากเปลี่ยนเส้นเซ่บ่
ရေတို့ကတော့အဓိကတော့အဲပွင့်လင်းရမယ်ယူသားရမယ်ပေါ့နော်ဆိုတော့ပွင့်လင်းရမယ်ဆိုတာမကျင်နိုင်မကျင်နိုင်ဘူးမကြိုက်ရင်မကြိုက်ဘူးဆိုတော့ကိုယ်ပွင့်လင်းလင်းပြောပေါ့နော်သူဆိုရင်ကိုယ်အဲ့ကျင်လေးတင်ပေးရင်နေဆိုးဆိုးပြောရင်စကားငါမကြိုက်ဘူးကိုယ်ကပြန်ပြပြနေငါစလာမစနဲ့ငါမကြိုက်ဘူးဆိုโอเคဟုတ်ပြီဒါဆိုရင်ငါမစဘူးဒီလိုမျိုးလေးဆိုတော့ဟိုစိတ်မဆိုးသွားဘူးကွာသူစိတ်မဆိုးဒါမဲ့ပောက်ကွဲလိုက်တယ်ဒါမဲ့အကိစ္စပြီးသွားတယ်ခဏနေကြတော့လောက်ဆရာရှိအလုပ်ကိုဆက်လုပ်တယ်တချို့ကျတော့အဲ့လိုမျိုးမဟုတ်ဘူးစိတ်ခံစားချက်နဲ့ဟိုအလုံးနဲ့ကိုရောတက်တဲ့သူမျိုးလေးရှိတယ်စိတ်ဆိုးလို့သူ့ကိုဒီလုံးမလုပ်တော့ဘူးလို့သိရမလားသူနဲ့လက်တွဲရမယ့်ကိစ္စတွေကိုဖျက်လိုက်တယ်ဆိုရဟာမျိုးကြတော့မကြိုက်ဘူးပေါ့နော်အလုပ်ကအလုပ်ခင်မင်မှုကခင်မင်မှုပြီးတော့စိတ်ခံစားချက်ကိုပုံမှန်လင်းလင်းပြောညှိနှိုင်းလို့ရတာညှိနှိုင်းပေါ့နော်အပြင်တယောက်ကမကြိုက်ဘူးဆိုရင်တယောက်ကဆင်ကျင်လိုက်ပေါ့အဲ့လိုမျိုးလေးဆိုရင်အဆင်ပြေသွားမယ်ပေါ့နော်ရိုးရိုးသားသားနဲ့အဓိကတော့ယူသားမယ်ဆိုတာတော့ဟုတ်တယ်သူ့ကြိုးစည်းဝါးကိုလူလာမယ်တကယ်ချင်းဒုက္ခရအောင်မလုပ်ဘူးပေါ့နော်ဒါမျိုးဆိုရင်တော့ရေရှည်ဟုတ်တယ်အပေါင်းအင်းကောင်းတယောက်အနေနဲ့ရက်တည်နိုင်ပါဘူးဟုတ်တယ်တမိသားစုတွေရတမအီရဲ့မွေးတဲ့ညီကိုမောင်နှမတွေမှတဲ့ဖို့ဆိုတာမလွယ်ဘူးလေချစ်ဖို့ဆိုတာဘလို့မဖြစ်နိုင်ဘူးအမနဲ့မောင်နဲ့အကိုနဲ့ညီနဲ့မဖြစ်နိုင်အဲ့ဒီတော့ကြောင့်ဒါတစိမ့်နှစ်ယောက်ပေါင်းတာဖြစ်တဲ့အတွက်ကိုရဲ့ဒုတိယ family အနေနဲ့ရွေးချယ်မယ်ဆိုလို့ရှိရင်ကဒီတငယ်ချင်းရဲ့အဓိကအแทရဈေးမြေကိုကကြည့်လိုက်ပေါ့တစ်ချက်သူကဖြူတယ်သူကရှင်းနေဆိုရင် okay ပေါင်းလို့ရကျန်တာအားလုံးကညှိလို့ရတယ်။ဘာကြောင့်ဆိုတော့တောင်းကြောင်းနဲ့အကြိုက်လေးမတူနိုင်ဘူး။သူနဲ့ကြောင်းနဲ့ဆို3နဲ့4ပဲ။အဖြူနဲ့2ပဲတဲ့မှာဆိုတော့ဒါပေမဲ့ခုနပြောသလိုဟိုသူ့ရဲ့အတွင်းကိုကြည့်လိုက်ကွာ။သူက okay ကောင်းတဲ့သူဖြူတဲ့သူရှင်းတဲ့သူဆိုတော့အဆင်ပြေတယ်ကွာ။အဲ့လိုမျိုးဆိုတော့ပေါင်းလို့ရပါတယ်။အဲ့လိုရွေးချယ်ကြပါလို့လည်းအကြံပေးချင်ပါတယ်။ကျေးဇူးပါ။ကျေးဇူးများတင်ပါတယ်။ကျေးဇူးပါခင်ဗျာ။